ܐܫܝܬܐ ܐܚܢܢ ܐܝܬܠܢ، ܪܒܐ ܚܕܝܐ ܝܘܚ ܣܒܒ ܙܡܪ̈ܐ ܐܝܬܠܢ ܡܢ ܟܠ ܕܘܟܢ̈ܐ ܕܕܘܢܝܐ. ܥܡܝ ܝܠܗ ܡܝܩܪܐ ܬܘܢܝ ܓܒܪܝܠ، ܙܡܪܐ ܡܫܡܗܐ ܡܢ ܡܕܝܢܬܐ ܕܬܘܪܘܢܬܘ. ܗܘܝܬ ܪܒܐ ܒܣܝܡܐ ܩܕ ܥܡܢ ܝܘܬ ܐܕܠܝܠܐ. ܒܣܝܡܐ ܪܒܐ. ܡܝܩܪܐ ܬܘܢܝ ܒܬ ܫܩܠ ܚܕܟܡܐ ܙܡܪ̈ܝܬܐ ܒܬ ܙܡܪ ܩܘܕܡܐ ܠܝܠܐ ܓܘ ܣܗܡܐ ܕܬܪܝ ܕܚܘܪܙܐ. ܚܕܟܡܐ ܡܕܥܝ ܠܢ ܡܘܓܪܐ ܐܢܬ ܗܘܐ ܠܗ ܩܕ ܫܘܪܟ ܠܘܟ ܓܘ ܚܘܪܙܐ ܕܐܗܐ ܫܢܬܐ. ܩܘܕܡܐ ܒܠܐ، ܝܥܢܝ، ܩܡ ܡܚܒܪ، ܝܥܢܝ، ܗܘܐ ܒܣܝܡܐ ܪܒܐ ܡܝܩܪܐ ܘܠܬܪ، ܗܪ ܟܠܝܐ ܐܚܘܢܐ ܥܙܝܙܐ ܝܠܗ ܘܠܬܪ. ܝܥܢܝ، ܪܒܐ ܪܒܐ ܗܝܪܐ ܝܠܗ ܘܠܬܪ. ܩܡ ܐܬܝܐ ܠܝ ܬܠܝܦܘܢ ܡܢܗ، ܐܡܝܪܗ ܬܘܢܝ ܐܝܬܢ ܗܕܟܐ ܡܢܕܝ. ܒܣ I wanna make sure ܟܠ ܡܢܕܝ ܒܬ ܗܘܐ ܠܢ، ܟܠ ܡܢܕܝ، ܝܥܢܝ، ܒܬ ܗܘܐ، ܒܥܝܚ ܩܕ ܡܚܒܪܢܘܟ. ܒܥܝܚ ܩܕ ܡܚܒܪܢ، ܐܡܝܪܗ ܩܐܠܝ ܗܘܐ ܠܗ، ܝܥܢܝ، ܗܘܐ ܠܗ ܐܢܐ confirm, that's it. ܘܐܢܐ ܐܝܬ ܗܘܐ ܠܝ ܚܠܘܠܐ. ܩܡ ܡܚܒܪܢ ܚܠܘܠܝ، ܐܡܝܪܝ please ܬܫܩܘܠܘܢ deposit ܕܝܘܟܘܢ، I'm going. ܐܡܝܪܝ my dreams come true. ܕܘܙ ܝܠܗ، ܕܘܙ ܝܠܗ. ܪܒܐ ܙܡܪ̈ܐ ܡܢܕܝ ܐܡܝܪܘܢ، my dreams come true. ܡܘܕܝ ܝܠܗ ܒܣ ܕܐܗܐ ܠܝܠܐ ܩܕ ܝܠܗ dream ܕܝܘܟ؟ ܝܥܢܝ ܡܘ ܥܒܕܘ ܝܠܗ ܩܕ ܕܝܘܟ ܗܘܐ ܠܗ ܚܕ ܐܢܐ dream come true؟ ܗܠܒܬ ܟܠ ܙܡܪܐ، ܐܝ ܥܕܢܐ ܕܝܠܗ ܫܪܘܝܐ ܙܡܪܐ، ܙܡܪܚ ܐܚܢܢ ܝܕܝܥܐ، ܝܥܢܝ ܚܙܝܬ ܐܪܒܥܐ ܐܢܫ̈ܐ، ܚܡܫܐ ܐܢܫ̈ܐ ܗܘܚ. ܐܢ ܐܬܬ ܗܕܟܐ ܡܢܕܝ ܟܠ ܥܕܢܐ ܒܬ ܥܒܕܚ ܚܙܝܐ ܗܕܟܐ ܒܕ ܐܡܪ، ܐܝܡܢ ܟܠܢ ܐܢܐ ܠܕܐܘܐ stage، ܘܩܘܕܡܐ ܒܬ ܟܠܢ ܠstage. Okay، ܘܗܘܐ ܒܣܝܡܐ Assyrian Aid ܩܡ ܥܒܕܐ ܠܗ ܐܘ ܡܢܕܝ ܩܐܠܢ. ܘܕܐܟܝ ܕܐܡܪܝ ܐܝܐ ܚܕ ܡܢܕܝ ܬܘܝܐ ܠܩܕܠܢ. ܗܠ ܝܘܡܐ ܫܚܪܐ ܟܠ ܕܚܝܢ. ܗܠ ܐܒܕ، ܗܠ ܐܒܕ. ܗܠ ܐܒܕ. ܩܘܕܡܐ ܠܝܠܐ ܐܚܬܘܢ ܟܡܐ ܙܡܪ̈ܝܬܐ ܒܙܡܪܝܬܘܢ؟ ܩܘܕܡܐ ܙܡܪܢ ܬܠܬ ܙܡܪ̈ܝܬܐ. ܬܪܝ ܙܡܪ̈ܝܬܐ ܝܢܐ slow dance، ܘܚܕ ܙܡܪܬܐ ܝܘܚ ܐܢܐ ܘܪܝܬܐ duet ܝܠܗ. Duet ܝܠܗ، ܪܒܐ ܨܦܝܝ. ܐܢܐ ܙܡܪ̈ܝܬܐ ܩܕ ܒܙܡܪܐ ܝܘܬ، ܐܢܬ ܗܠ ܐܕܝܐ ܬܦܝܩܐ ܝܬ ܗܘܐ ܒܝܗ، ܝܥܢܝ ܒܝܕܥܝܐ ܝܬ ܗܘܐ، ܫܡܝܥܐ ܝܬ ܗܘܐ؟ ܐܝܬܢ ܚܕܟܡܐ ܙܡܪ̈ܝܬܐ ܫܡܝܥܐ ܝܘܢ، ܒܣ ܐܢܬ ܐܢܐ ܙܡܪܐ ܠܐ ܝܢ ܫܡܝܥܐ، ܓܗܐ ܩܕܡܝܬܐ ܝܢ، ܘܕܐܟܝ ܕܐܡܪܝ ܐܝܬ ܠܝ ܐܝܩܪܐ ܩܕ ܙܡܪܢ ܠܗܘܢ. ܕܘܙ ܝܠܗ، ܕܘܙ ܝܠܗ. So، ܚܕ ܫܠܫܬܐ ܓܘܪܬܐ ܝܘܚ ܩܬܘܟܘܢ ܩܕ ܐܢܐ ܙܡܪ̈ܝܬܐ ܕܗܡ ܝܠܦܝܬܘܢ ܠܗܘܢ ܗܡ ܙܡܪܝܬܘܢ ܠܗܘܢ. ܐܚܪܢܐ ܐܝ ܥܕܢܐ ܕܐܟܝ ܕܐܡܪܝ، ܐܝܬܠܢ ܐܝܩܪܐ ܒܕܐܢܐ ܟܬܒ̈ܐ ܘܙܡܪ̈ܐ ܕܝܢ ܕܝܢܐ، ܝܥܢܝ ܡܘܡܛܝܢ ܠܕܐܘܐ ܝܘܡܐ ܫܡܥܚ ܐܢܐ ܡܢܕܝܢ̈ܐ ܘܐܢܐ، ܩܕ ܡܛܚ ܠܕܐܘܐ ܡܢܕܝ ܝܘܡܐ. ܕܘܙ ܝܠܗ. ܐܝܬܪ، ܐܕܝܐ ܚܕܟܡܐ ܡܕܥܝ ܠܝ ܐܢܬ ܡܘܓܪ ܓܢܘܟ ܚܘܕܪܘܬ ܩܐ ܕܐܗܐ ܠܝܠܐ. ܓܢܝ ܐܢܐ ܕܘܡܐ، ܐܢܐ ܬܪܝ ܫܦܝܬ̈ܐ ܕܘܢ ܬܝܘ ܫܡܥܝ ܘܐܝ ܙܡܪܬܐ. I wanna make sure ܐܢܐ ܬܡܠ، ܝܥܢܝ ܩܘܕܡܐ ܟܠ ܝܘܡ ܒܬ ܗܘܢ ܕܡܝܟܐ، ܠܐ ܒܥܝܢ ܗܝܟ ܚܕ ܗܡܙܡ ܡܢܝ، because ܩܘܕܡܐ ܝܠܗ، there's no excuse. Mistake is mistake, no excuse. ܠܝܬ excuse. ܕܘܢ ܠstage ܘܕܐܟܝ ܕܐܡܪܝ، orchestra ܒܬܪܝ، so no excuse. ܓܪܓ ܥܒܕܢ ܗܘ ܡܢܕܝ ܩܕ ܡܚܘܪܢ ܦܬܐ ܕܗܘ ܕܩܡ ܡܝܬܐ ܠܝ ܘܐܢ ܩܡ ܡܝܬܐ ܠܝ ܒܐܢܐ. ܕܘܙ ܝܠܗ. ܗܘܝܬ ܪܒܐ ܒܣܝܡܐ، ܐܚܢܢ ܛܥܢܢ ܡܢܬܚ ܘܐܝܬܠܢ ܐܝܩܪܐ ܩܕ ܐܢܬ ܥܡܢ ܝܘܬ ܘܪܒܐ ܒܚܕܘܬܐ ܒܣܦܪܚ ܩܕ ܫܡܥܚ ܠܗ ܩܠܘܟ ܡܗܢܝܢܐ. ܒܣܝܡܐ ܪܒܐ، ܐܢܐ ܐܝܬ ܠܝ ܐܝܩܪܐ ܒܟܠܘܟܘܢ. ܒܣܝܡܐ ܪܒܐ. Thank you، ܒܣܝܡܐ.